কি খরা ମୋ ବୁଢ଼ୀ ଯାଇଥିଲା ପାଣି ଟିକେ ମୋ ବୁଢ଼ୀ ଯାଇଥିଲା ବୋଲି କଥା ରୋଜା ମୋ ଝିଅ ହରିକି ରଥ ମୁଢ଼ି ନେଇ ଦେଇଥିଲି ଯେ ବୋପା ମା କି ଖରା ହଉଛି କେମିତି ଘରକୁ ମୁଁ ଯିବି ମୋ ବୁଢ଼ୀକି ମନା କରୁଛି ମୁଁ ଯିବିନି ଲୋ ଝିଅ ହରିକି ଯିବିନି କଥା ବୁଢ଼ୀ କହୁଛି ରଥ ମୁଢ଼ି ନେଇଦବନି ବଳ ବୟସ ଅଛି ମୋର ଆଉ ବଳ ବୟସ ଅଛି ଝିଅ ହରିକି ରଥ ମୁଢ଼ି ନେଇଦେବି ବୁଢ଼ୀ ମୋ କଥା ଟିକେ ବି ଶୁଣିଲା ଆଉ କେତେ ବାଟ ରହିଲା ଯିବା ଆଉ ଗୋଟିଏ ଗୋଟିଏ ଚାଲି ଚାଲି ଯିବା ଅସୁରାଟ କଥା ହବ ଏ ସାଙ୍ଗ ଯାଉ ତୁ ଛାଇରେ ଠିଆ ହେଇଛୁ ଆଜି ଭଲ ଭଲ ଯା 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 କେତେ କି ଖରା ପ୍ରବଳ ଖରା କଣ କରିବା ଭାଇ ଅଂଶୁଘାତରେ ମରିଯିବେ ନା ଏରା ସହି ହଉନି ଖରା ଏମିତି ଖରା ହଉଛି ଭାରି ଭଲ ଲାଗୁନି ସମ୍ଭାଳି ଦଉନି ଆଉ ଭଳିଆ ଲାଗି ରହିବ ହଁ ବା କାମ ନାହିଁ জীবনকু কি অবা ভরসা আজি অছি কালি কি নাহি আজি অছি কালি কি ଭାଇ ପାଣି ପାଣି ଆଣ ଭାଇ ପାଣି ପାଣି ଆଣ ଯାଅ ଟିକେ ପାଣି ଟିକେ ଆଣିବ ଯାଅ पानी टिके दे ओ भाई जा बुरा बोला कहानी साथे जीवन पानी टिके सागर पानी टिके मोजा आनी छता टिके नाही किछि नाही देखु तो की खरा होउची तमे छता पानी टिके गरिकिनी बुलबो ने हेलमेट आई मत पानी जाई हमरा जाई खराब होई जीवो काम छा उठा गरिकिनी जाई कहजी द्वार जीवो काम छा उठा कर मो आई बोल करिछि मो धामे प्रकट के हम करू तो ए भाई रे नाती हां जा को नागिला बोध हां बोध नागिला निको को नागुदी हां एथरा खरारे जुआरे जीवो सागरे छता पानी सबु नैकिनी जीवो हां ठीक कथा ଆଉ କୁଲ କୋଚଟିକା ନେଇ ଯାଇ ଯାକୁ ପଡିବ ପିଲା କୁଲ କୁଚୁକିଲା ଦାଦା ମଦା ଜାଣି ନ ରାଉଟା ସ୍ଟାମିନା ରେ ଠିକ ଜାଣି କି ଯେତେ ଖରା ହଉ କିଛି ହବନି ତୁ ଆଇ ମତେ କାଇଁ ଗୁରୁ କୁଚୁ ଦେନି ଏ ଆଇ ମତେ ଜାଣିନି ଆଉ ଏଥର ପାଇ କି କବ କୁଲ କୋଚ ନେଇ ନା ଦବ हां तो आइ गला कहि कुल आइ रखि दिबो एला कोडा मिले रा मेडिसिन दुकान हां राशन दुकान सब उडा मिलु जजा ठीक अछि और रखुआ तू आ गला छता नबु पानी नबु इदा गामचा पकाइ किनि जिबु हला हो जा रखुआ ताको जतन रे नै किनि जिबो हला आउ फुल बाहर ले जाबुआ कोट कोट आदिनाला मरि जाय हां